ມາ ມື້ນີ້ຊິພາມາເຮັດເມນູງ່າຍໆ ແຕ່ຮັບປະກັນເລີຍຄວາມແຊບຄວາມຫອມນີ້ບໍ່ໃຫ້ເວົ້າພີ່ນ້ອງ. ວັດຖຸດິບກໍຫາໄດ້ຢ່າງງ່າຍຫຼາຍເລີຍ ຢູ່ຕາມທ້ອງຕະຫຼາດທົ່ວໄປເລີຍພີ່ນ້ອງ. ກ່ອນອື່ນເຮົາກໍຈະມາລົນໃບຕອງກ່ອນເນາະ. ໃບຕອງນີ້ ຂ້ອຍເອົາມາໃໝ່ໆ ຂ້ອຍຫໍ່ໃບຕອງບໍ່ເກັ່ງ ຂ້ອຍເລີຍຕ້ອງລົນນະ ຖ້າບໍ່ລົນມັນຊິແຕກນັ້ນເອງເນາະ. ທຳຄວາມສະອາດ ຫຼືວ່າລົນໃບຕອງແລ້ວ ຂ້ອຍກໍຊິມາສັບໝູ. ມື້ນີ້ຂ້ອຍເລືອກເປັນຊີ້ນໝູເດີພີ່ນ້ອງເດີ. ໝູນີ້ຂ້ອຍເລືອກເປັນໝູສັນຄໍ ສັນຄໍໝູ ມັນຈັ່ງມີມັນຕິດແດ່ຈັກໜ້ອຍໜຶ່ງຫັ້ນນະ. ຖ້າຜູ້ໃດບໍ່ກິນໝູກໍສາມາດເອົາເນື້ອ ເອົາປາ ເອົາຫຍັງມາເຮັດກໍໄດ້ພີ່ນ້ອງ. ສັບໝູແລ້ວຂ້ອຍກໍຊິມາຫັ່ນເຄື່ອງແກງພີ່ນ້ອງ. ເຄື່ອງແກງນີ້ກໍແບບງ່າຍໆເລີຍ ສະໝຸນໄພໄທເຮົານີ້ແຫຼະເນາະ ໃສ່ຫົວສີໄຄ ຫອມແດງ ແລ້ວກະທຽມ ບັກພິກ ແລ້ວກະໃບບັກຂີ້ຫູດຊອຍແບບນີ້ເລີຍ. ຫຼັງຈາກນັ້ນກໍຊິມາຕຳເຄື່ອງແກງພີ່ນ້ອງ. ຕຳເຄື່ອງແກງກໍປຸງລົດດ້ວຍຜົງນົວ ລົດດີ ແລ້ວກະເກືອ ສາມຢ່າງນີ້ແຫຼະພີ່ນ້ອງ ໃສ່ກ່ອນລົງໄປເນາະ. ຕຳມັນຈັ່ງແຫຼກງ່າຍຫັ້ນນະ. ຕຳໃຫ້ພໍມັນລະອຽດ ຫຼືວ່າໃຫ້ມັນແຫຼກສ່ຳເຈົ້າຂອງຕ້ອງການເນາະ. ກໍຊິມາຫັ່ນເຫັດຫອມຕໍ່. ອັນນີ້ເຫັດຫອມແຫ້ງເດີພີ່ນ້ອງເດີ ຂ້ອຍແຊ່ນ້ຳໄວ້ລຽບຮ້ອຍ. ຖ້າຜູ້ໃດບໍ່ມີເຫັດຫອມກໍໃສ່ເປັນເຫັດເຂັມກໍໄດ້ ຫຼືເຫັດຫຍັງກໍໄດ້ຕາມທີ່ຕ້ອງການເລີຍ. ກໍຊິມາເລີ່ມຂັ້ນຕອນການປຸງເລີຍພີ່ນ້ອງ. ເອົາໝູສັບທີ່ເຮົາສັບໄວ້ນີ້ລົງໄປ ແລ້ວກໍໃສ່ໄຂ່ລົງໄປສອງຟອງພີ່ນ້ອງ. ແລ້ວກໍໃສ່ເຄື່ອງແກງທີ່ເຮົາຕຳໄວ້ນະ ກໍຕາມດ້ວຍເຫັດຫອມພີ່ນ້ອງ. ໃສ່ເຫັດຫອມລົງໄປໄດ້ເລີຍ ແລ້ວກໍໃສ່ໃບບັກຂີ້ຫູດຊອຍ. ຫຼັງຈາກນັ້ນກໍຊິປຸງລົດເພີ່ມ ກໍໃສ່ເປັນຊອດຝາຂຽວ ນ້ຳມັນຫອຍ ແລ້ວກໍນ້ຳປາ ສາມຢ່າງນີ້ແຫຼະພີ່ນ້ອງ. ໃສ່ສາມຢ່າງນີ້ແລ້ວກໍຄົນໂຄເລໂຄເລໃຫ້ມັນເຂົ້າກັນ ໃຫ້ມັນແຕກຈົນເປັນເນື້ອດຽວກັນແບບນີ້ເລີຍພີ່ນ້ອງ. ຫຼັງຈາກນັ້ນກໍຊິມາເລີ່ມຂັ້ນຕອນການຫໍ່ພີ່ນ້ອງ. ຂັ້ນຕອນການຫໍ່ນີ້ແຫຼະຫຍຸ້ງຍາກສຸດລະສຳລັບຂ້ອຍເນາະ. ຂ້ອຍຫໍ່ໃບຕອງບໍ່ງາມພີ່ນ້ອງ ຂ້ອຍກໍເລີຍເລືອກຫໍ່ແບບຊົງແປໆແບບນີ້ແຫຼະ ມັນງ່າຍສຸດລະ. ເພາະວ່າຖ້າໃຫ້ໄປຫໍ່ແບບອື່ນນີ້ແມ່ນແລ້ວ ບໍ່ໄດ້ກິນພີ່ນ້ອງເອີຍ. ຫໍ່ແບບແປໆນີ້ມັນງ່າຍສຸດລະສຳລັບຂ້ອຍເນາະ. ຫຼັງຈາກນັ້ນກໍເອົາໄປປີ້ງໄດ້ເລີຍພີ່ນ້ອງ. ແນະນຳໃຫ້ປີ້ງ ຕອນປີ້ງນີ້ປີ້ງໄຟອ່ອນໆເດີ ເພາະວ່າຖ້າປີ້ງໄຟແຮງຫຼາຍ ມັນຈະເຮັດໃຫ້ໝູເຮົາບໍ່ສຸກ. ອີກຢ່າງໜຶ່ງໃບຕອງເຮົາມັນຊິໄໝ້ນັ້ນເອງເນາະ. ຕອນຂ້ອຍປີ້ງແປບຂ້ອຍຢູ່ ຂ້ອຍກໍຊິມາເຮັດພິກນ້ຳປາກິນກັບປີ້ງແປບຂ້ອຍພີ່ນ້ອງ. ພິກນ້ຳປາຂ້ອຍກໍຊິໃສ່ຫອມແດງ ແລ້ວກໍກະທຽມ ແລ້ວກໍພິກຂີ້ໜູ ແລ້ວກໍພິກແດງຈິນດາພີ່ນ້ອງ ແລ້ວກໍປຸງລົດດ້ວຍຜົງນົວນິດໜຶ່ງ ແລ້ວກໍນ້ຳປາເນາະ ແລ້ວກໍບີບບັກນາວໃສ່. ຜູ້ໃດບໍ່ມັກອັນໃດກໍບໍ່ຕ້ອງໃສ່ເດີພີ່ນ້ອງເດີ. ສ່ວນໂຕຂ້ອຍນີ້ຂ້ອຍມັກ ຂ້ອຍກໍເລີຍໃສ່ແບບນີ້ເນາະ. ຄຸກເຄົ້າໃຫ້ມັນເຂົ້າກັນ. ຫໍ່ແປບນີ້ຈະຂາດບັກແຕງ ຫຼືວ່າຜັກສົດບໍ່ໄດ້ພີ່ນ້ອງ. ຂ້ອຍນີ້ມັກເດ້ ເວລາກິນຫໍ່ແປບ ຫຼືວ່າອັນໃດກໍຕາມທີ່ມີພິກນ້ຳປານີ້ ຈະຕ້ອງມີບັກແຕງ ຫຼືວ່າຜັກສົດເຂົ້າມາກ່ຽວຂ້ອງ ມັນເຖິງຈະແຊບພີ່ນ້ອງ. ຫຼັງຈາກຂ້ອຍເຮັດພວກນີ້ແລ້ວ ແລ້ວຫໍ່ແປບຂ້ອຍກໍພໍດີສຸກພີ່ນ້ອງ ຫອມຫວຍໆໂລດ. ເມນູນີ້ບອກເລີຍວ່າເລີດຂະໜາດເລີຍ. ກິນກັບເຂົ້າສວຍກໍໄດ້ ກິນກັບເຂົ້າໜຽວກໍໄດ້ພີ່ນ້ອງ. ມາປືດຫໍ່ແປບຂ້ອຍເບິ່ງ ເປັນຕາແຊບບໍ່ພີ່ນ້ອງເອີຍ. ຫອມໆ ຂະໜາດວ່າຂ້ອຍພາກສຽງຢູ່ຕອນນີ້ ຂ້ອຍຍັງຫິວເຂົ້າຢູ່ລະພີ່ນ້ອງ. ໜ້າຕາສີສັນມັນກໍຊິເປັນຈັ່ງຊີ້ພີ່ນ້ອງ ຫອມຫວຍໆເລີຍ. ເຮົາຊິຕັກເສີບແບບເປັນຈານກໍໄດ້ ຫຼືວ່າຈະເອົາມາໂປະໃສ່ເຂົ້າແບບນີ້ກໍໄດ້ຄືກັນພີ່ນ້ອງ. ມື້ນີ້ກິນສອງຄົນ ສ່ວນຂອງຂ້ອຍນີ້ ຂ້ອຍຊິເອົາພິກນ້ຳປານີ້ລາດໃສ່ແບບນີ້ເລີຍ. ຫຼັງຈາກນັ້ນເຮົາກໍໄປກິນໄດ້ເລີຍ. ປ້າ ພີ່ນ້ອງ ບອກເລີຍວ່າເລີດຂະໜາດເມນູນີ້.